ଶୁଭ ସକାଳ ଭାଇମାନେ। ସକାଳ ପାଇଲା 7ଟା, 7:30 ହେଇଛି। ନାସ୍ତା ପାଣି ବି କରିନେଲୁ। ଏଇଠି ନାସ୍ତା ଦୋକାନ ଗୋଟେ ଥିଲା, ଏଇଠି ନାସ୍ତା ପାଣି କରିନେଇକିରି ଏଇଟା ବାହାରୁଛୁ। ଇନ୍ଦୋରରେ ଅଛୁ, ଇନ୍ଦୋର ପାର କରିଦେଲୁଣି। ଲାଷ୍ଟ ଟୋଲ୍ ଗେଟ୍ ଏଟା, ଲାଷ୍ଟ ଟୋଲ୍ ଗେଟ୍ ପାର କରିକିରି ଦେଲେ ଇନ୍ଦୋର ସରିଯିବ, ଟାଉନ ସରିଯିବ। ସକାଳୁ ସକାଳୁ ଟାଉନ ପାର ହେଇଗଲୁ। ରାତି ଯାକ ଗାଡ଼ି ଚଲେଇ ଥକି ବି ଯାଇଥିଲୁ। ଆମର ଏଟା ଦେଖ ଭାଇମାନେ, ଯେମିତି ଆମର ସବୁ ମୂର୍ତ୍ତି ଗୁଡ଼ା ବନା ହଉଛି, ବହୁତ ବଡ଼ ବଡ଼ ମୂର୍ତ୍ତି ବି ବନାଯାଏ। ସିଟିଟା କେତେ ଲମ୍ବା ଯେ ଦେଖୁଛ କି ନାଇଁ? ମୁଁ ଏଟା ଦେଖୁଛି। କେତେ ସେକେଣ୍ଡ ତକା ସିଟିଟା ମାରୁଛି ଯେ ଦେଖୁଛି। 15 ସେକେଣ୍ଡ ମାରଲା ସିଟିଟା। 15 ସେକେଣ୍ଡ? ଭିଡିଓଟା 15 ସେକେଣ୍ଡ ହେଲା ତ 15 ସେକେଣ୍ଡ ନାଇଁ ମାରଲା। ଏଟା ବନୁଛି ଅଣ୍ଡା ଭୁଜିଆ। ମୁଇଁ ତ ଡାଲି ଭାତ ବସେଇଛି ନା, ମୋର ଦାୟିତ୍ୱ ହେଲା ଅଣ୍ଡା ଭୁଜିଆ ବନାବା। ଅଣ୍ଡା ଭୁଜିଆ ବନବୋ, ଯୁଡ଼େ ଅଣ୍ଡାର ଯୁଡ଼େ ନିମ୍ବର ଭଜା। ମୁଇଁ ତ ଗୁଟେ ନିମ୍ବ, ମୋର ଗୁଟେ ନିମ୍ବ। ମୁଇଁ ତ ବେଶୀ ନାଇଁ ଖା ଅଣ୍ଡା। ତାଙ୍କର ଟିକିରେ। 4ଟା ହେଇଗଲା ନା ଭାଇମାନେ, ଆଉ ଆମର୍ ଭାଇମାନେ ଆସିଛନ୍, ଲୋଡ୍ କରିକି ଫେରୁଛନ୍। ସବୁ ଭେଟ୍ ପଡ଼ିଥିଲୁ ଏଠି, 15-20 ମିନିଟ୍ ଟିକେ କଥାବାର୍ତ୍ତା ହେଲୁ, ଭଲ୍ ଲାଗଲା। ଆଉ ସବୁ ବବାମାନଙ୍କୁ ଆମର୍ ବାଏ ବାଏ କରିଦେଉଛୁ। ସବୁ ଦାଦାମାନେ ଆସିଥିଲେ, ପାଞ୍ଚଟା ଦାଦା, ପାଞ୍ଚଟା ଗାଡ଼ି ଥିଲେ, ସବୁ ବାହାରି ବାହାରି ଗଲେ ନା ଗୁଟେ ଗୁଟେ କିରି। ଯାହା ହଉ, ଭଲ୍ ଲାଗଲା ଏମିତି ଆସିକିରି ଗୁଜୁରାତରେ ମାନେ ଦେଖା ପଡ଼ଲା, ବହୁତ ବଢ଼ିଆ ଲାଗଲା। ଆମେ ଏଟା MP border ଛାଡ଼ିକି ଗୁଜୁରାତ ଢୁକିଥିଲୁ ଜଷ୍ଟ, ତାର୍ ପରେ ଭେଟ୍ ପଡ଼ିଗଲା ତ ସାଇଡ଼ରେ ଆମେ ବି ଜାଗା ପାଇଗଲୁ ଠିଆ କରବାକୁ, ଆଉ ସେ ଭାଇମାନେ ବି ଠିଆ କରବାକୁ ଜାଗା ପାଇଗଲେ, ଭେଟ୍ ପଡ଼ିଗଲୁ, ବହୁତ ବଢ଼ିଆ ଲାଗଲା। ଆଉ ଭେଟ୍ ହେବା କେବେ ହେବା ଠିକଣା ନାଇଁ, ଏତେ ଏତେ ଦୁରିଆ ଆସୁଛୁ। ସେମାନେ ଏଇନା ଓଡ଼ିଶା ଯାଉଛନ୍, ଆମର୍ ଲାଗି ସ୍ୱପ୍ନ କେବେ ପହଞ୍ଚିବୁ ଓଡ଼ିଶା ବୋଲି ଭାବୁଛୁ। ଆଉ ଲୋଡ଼ିଂ ଦେଖୁ କେତେ ଦିନ ଲାଗୁଛି ଲୋଡ଼ିଂ। ଏଥର ଜଲ୍ଦି ହେଇଯିବ ବୋଲେ ଜଲ୍ଦି ପହଞ୍ଚିଯିବୁ ଓଡ଼ିଶା। ଯେତେ ଯେତେ ଶୀଘ୍ର ପହଞ୍ଚିବୁ ସେତିକି ଭଲ ଲାଗେ ନିଜର ଏରିଆରେ ଥିଲେ। ଆଉ ଏଟା ଆମର ଯେନ୍ ଗୁଟେ କାହବତ ଅଛି ବୁଢ଼ା ବୁଢ଼ୀ ମାନଙ୍କର ଯେ ନଦୀ କୂଳରେ ଡଙ୍ଗା ବୁଡ଼େ, ସେଇଭଳିଆ ଠିକ୍ ପହଞ୍ଚବା ଟାଇମରେ ଏଟା ଟୋଲ୍ ଗେଟ୍ଟା ପାର କଲା ପରେ ଆମର ହୋଟେଲ ଅଛି, ଯେନ୍ ହୋଟେଲ ଆମେ ସବୁଦିନ ରାତିରେ ରହୁ, ଆଜି ବି ରହିବୁ, ଗୋଧ୍ରା ଜାଗା ନା। ତ ଏ ଟୋଲ୍ ଗେଟ୍ରେ ବହୁତ ଜାମ୍ ଲାଗିଥିଲା, ବହୁତ ମୁସ୍କିଲରେ ଏଠି ଘଣ୍ଟାଟେ ପାଖାପାଖି ଲାଗିଗଲା, ମାନେ 1-2 ମିନିଟ୍ର ରାସ୍ତା ପାଇଁ ଘଣ୍ଟାଟେ ଲାଗିଗଲା। କିରା କରବା, ଗୁଜୁରାତରେ ଏଇଭଳିଆ ଜାମ୍ ଛୁଟିଆ ମୁଟିଆ ଲାଗେ। ଆଉ ଏଟା ପାର୍କିଂ ବି ଆମର ଯେନ୍ ଜାଗାରେ ରଖୁ ସବୁଦିନ ଗାଡ଼ି, ସେଇ ଜାଗାରେ ଲଗେଇ ଦେଇଛୁ। ହୋଟେଲକେ ଯାଉଛୁ ଖାଇବା ଲାଗି। ଏଠି ତ ଥାଳି ସିଷ୍ଟମ୍ ଭାଇମାନେ, ଥାଳି ଖାଇବା, ଯାହା ଥାଳି ମିଳବା। ଆଉ ଏଟା ଆମର ଗୁଜୁରାତି ଥାଳି ମଗେଇ ଦେଇଛୁ। ଗୁଜୁରାତି ଥାଳି, ପଞ୍ଜାବୀ ଥାଳି, ଦୁଇ ପ୍ରକାର ଥାଳି ମିଳେ ଗୁଜୁରାତରେ। ଆଉ ତାର ସାଙ୍ଗେ ଛାଞ୍ଚ ବି ମିଳେ, ଛାଞ୍ଚଟା ଫ୍ରି ଥାଏ।